འི་བོ་ཨོལ་ཨིན་ཌི་ཡ་རེ་ཌི་ཡོ་ལེ་ཨིན། ཀ་ས་ཏང་ངེ་ཞ་རང་ངི་ཕུན་ཚོགས་དབང་མོ་ནས་གནས་ཚུལ་སན་ན་ཛད། ལ་དྭགས་ནང་པའི་ཚོགས་འདུའི་ཁྲི་པའི་ཕི་ཡ་འདེམས་བསྐོ་ཏང་ཅེས་དང་འབྲེལ་ཏེ་ཚེས་གྲངས་སྤེལ་ཏེ་ཡོད་ཁན་ནང་བཞིན་ཕེབ་རུ་རི་ལེ་ཚེས་11གི་ཞག་ག་དྷརྨ་སེན་ཊར་ལྕོག་ལམ་ས་རི་ཀ་ནང་ཚོགས་སི་ཁྲི་པའི་ཕི་ཡ་འདེམས་བསྐོ་ཆ་ཅེས་ཨིན་ནོག། ལ་དྭགས་སུ་གཞུང་མངའ་སྡེའི་སྐོར་ཡང་ལས་ཁུངས་སི་རྫོང་ངི་ཁྱོག་ཐོང་གུན་ནི་ཕན་བདེ་དང་རྩ་ལེན་ལས་ཁུངས་དང་ཟུང་འབྲེལ་ལ་ཁེ་ལོ་ཨིན་ཌི་ཡ་ཟངས་དཀར་ཝིན་ཊར་སི་པོར་ཊི་ཕེས་ཊི་ཝལ་ཐེངས་དང་པོ་ཐོ་རེས་འགོ་འཛུགས་ཛད་ཅེས་ཨིན་ནོག། ལ་དྭགས་སུ་གཞུང་མངའ་སྡེའི་ནང་ང་ཀོ་ཝིཌ་19ནད་ཡམས་ནེ་ནད་པ་རྒྱལ་ཅེས་སི་ཚད་བརྒྱ་ཐོག་ནེ་98ི་ཀ་ལེབས་ཏེ་ཡོད་དེ་ནོག། ཡང་ཡུལ་ལི་ལྡན་ནི་ཀ་འི་ནད་ཡམས་ནེ་ནད་པ་རྒྱལ་ཅེས་སི་ཚད་བརྒྱ་ཐོག་ནེ་96དང་ཆུ་ཟོར་58ཚུགས་པ་ལེབས་ཏེ་ཡོད་དེ་ནོག། ཀོ་ཝིཌ་19ནད་ཡམས་སི་འཇིགས་པ་ནེ་རང་གཞན་ཚང་མ་སྐྱོབས་ཏེ་བོར་ཅེས་སི་ཕི་ཡ་ཡུལ་གཅིག་སོང་སྟེ་ལས་ཚེར་ཧྲུལ་ལིན་ཅིག་ཨིན་ནོག། སན་ཁན་མི་མང་ཚང་མས་རང་གཞན་གུན་འི་ནད་ཡམས་ནེ་སྐྱོབས་ཏེ་བོར་ཅེས་སི་ཕི་ཡ་ཐབས་ལ་མོ་གསུམ་མི་ཀ་ལག་ལེན་ཛད། ཁ་རས་ཏག་ག་ཛད། དོ་ག་ཅི་དུ་རི་བོར་ཅེས་ཁག་ཅན་ཨིན་ནོག། མི་གཅིག་དང་གཅིག་གི་བར་ལ་བར་རྒྱང་བོར་ར་ཛད། ཡང་རང་རང་ངི་ཕྱག་དང་ཞལ་གདོང་གུན་ལགས་མོ་བོར་ར་ཛད། ཀ་ས་ཏ་གནས་ཚུལ་གུན་ཞིབ་གསལ་ཛད་དེ་སན་ན་ཛད། ལ་དྭགས་ནང་པའི་ཚོགས་འདུའི་འདེམས་བསྐོའི་སྒྲིག་ཁྲིམས་ནང་བཞིན་ལ་དྭགས་ནང་པའི་ཚོགས་འདུའི་ཁྲི་པའི་གོ་སའི་ཕི་ཡ་འདེམས་བསྐོ་ཏང་ཅེས་ཨིན་ཁན་དང་འབྲེལ་ཏེ་ཚེས་གྲངས་གུན་ཁྱབ་སྤེལ་ཛད་དེ་ཡོད་དེ་ནོག། འི་བོ་ནང་བཞིན་འདེམས་བསྐོའི་འགྲན་བསྡུར་ལ་བཞེངས་ཤེས་སི་ཐུགས་འདོད་ཡོད་ཁན་རེ་ལྟོས་པ་གུན་ནི་ཕི་ཡ་མིང་སྐང་ཅེས་ཨིན་ན་ལེ་ཚེས་18ནེ་ཕར་ལ་འགོ་འཛུགས་ཆ་ཅེས་ཨིན་ནོག། ཇན་ཝ་རི་ལེ་ཚེས་25མིང་སྐང་ཅེས་སི་སྟིང་མཇུག་གི་ཚེས་གྲངས་བོར་ཏེ་ཡོད་དེ་ནོག། མིང་སྐང་ཁན་ནི་ཤུ་གུ་གུན་ནི་ཞིབ་དཔྱོད་ཨིན་ན་ལེ་ཚེས་27ནི་ཞག་ག་སྔ་ཏོ་ཆུ་ཚོད་11དང་ཕེད་དི་ཀ་ཅོ་ཅེས་ཨིན་ནོག། མིང་ལོགས་ཏེ་ལེན་ཅེས་སི་ཕི་ཡང་ཨིན་ན་ཞག་ག་ཕི་ཏོ་ཆུ་ཚོད་3ཚུགས་པ་བོར་ཏེ་ཡོད་དེ་ནོག། གལ་ཏེ་སྒོས་དོམ་ཆ་ན་ནང་ཚོགས་སི་ཁྲི་པའི་གོ་སའི་ཕི་ཡ་འདེམས་བསྐོ་ཕེབ་རུ་རི་ལེ་ཚེས་11གི་ཞག་ག་སྔ་ཏོ་ཆུ་ཚོད་10དང་ཕེད་ནེ་ཉི་མའི་ཆུ་ཚོད་2དང་ཕེད་ཚུགས་པ་ཏང་ཅེས་ཨིན་ནོག། ཡང་ཨིན་ན་ཞག་ག་འདེམས་བསྐོ་ཏང་ཚར་ར་ཅིག་དང་རེ་ལྟོས་པ་གུན་ནི་དབུ་བཞུགས་སི་ནང་ང་འདེམས་ཤོག་གུན་རྩིས་ཏེ་གྲུབ་འབྲས་ཁྱབ་བསྒྲགས་ཛད་ཅེས་ཨིན་ནོག། ལ་དྭགས་ནང་པའི་ཚོགས་འདུའི་ཁྲི་པའི་ཕི་ཡ་འདེམས་བསྐོ་དྷརྨ་སེན་ཊར་ལྕོག་ལམ་ས་རི་ཀ་གྲ་སྒྲིག་ཅོ་ཅེས་ཨིན་ནོག། འི་བོ་ཚང་མ་མཁྱེན་སལ་ཨིན་ནོག། སྤྱི་ལོ་1934འི་ནང་ང་བཀའ་བློན་ཚེ་དབང་རིག་འཛིན་མུན་ཤི་བསོད་ནམས་ཚེ་དབང་དང་བཀའ་བློན་བང་ཀ་པ་དངོས་གྲུབ་རྒྱལ་མཚན་གུན་ནིས་ལ་དྭགས་པ་ནང་པ་མི་མང་གུན་ནི་ཕན་བདེ་དང་ནང་པའི་སྤྱི་ཚོགས་སི་ནང་ང་འགྱུར་བ་བཟང་པོ་ཁྱོང་ཅེས་དང་ལ་དྭགས་སི་བཟོ་ཤེས་རིག་སྐད་ཡིག་དང་ལུགས་སྲོལ་གུན་སྐྱོབས་ཏེ་བོར་ཅེས་སི་ཕི་ཡ་སྤྱི་དང་ཆོས་སི་ལྡན་ནི་ཀ་ལ་དྭགས་ནང་པའི་ཚོགས་འདུ་ཞུས་ཏེ་ཚོགས་པ་བོ་གོ་མ་རང་བཙུགས་ཀ་མཛད་དེ་ཨིན་པིན། ལ་དྭགས་ལ་དབུས་གཞུང་མངའ་སྡེ་ཚད་ཐོབ་ཅེས་སི་ཕི་ཡ་ལོ་བཅུ་ཕྲག་མང་པོ་ཞིག་ནང་ཚོགས་དབུ་མཛད་དེ་ལ་དྭགས་པ་མི་མང་སི་ལས་འགུལ་མང་པོ་ཞིག་ཧྲུལ་ཏེ་སྟིང་ནེ་ཕྱི་ལོ་2019འི་ནང་ང་སྲིད་བློན་ན་རེན་དྲ་མོ་དི་དབུ་མཛད་ཁན་གཙོ་གཞུང་ངིས་ལ་དྭགས་སི་དུས་ཡུན་རིང་ངི་འདོད་དོན་པོ་འགྲན་ཟླ་མཛད་དེ་ལ་དྭགས་ལ་ཡུ་ཊི་ཚད་སལ་ཏེ་ཨིན་ནོག། དག་སའི་རིང་ལ་ལ་དྭགས་ནང་པའི་ཚོགས་འདུའི་ནང་ང་ལ་དྭགས་སི་སྒམ་ཡུལ་སོ་སོ་ནེ་འཐུས་མི་25000ལྷག་ཙམ་ཡོད་དེ་ནོག། ཡང་ལ་དྭགས་ནང་པའི་ཚོགས་འདུའི་ནང་ལོགས་ཀ་ནང་ཚོགས་གཞོན་ནུའི་ཡན་ལག་དང་ནང་ཚོགས་བུད་མེད་ཡན་ལག་གུན་ནང་ལས་ཚེ་རི་ནང་ང་ཡོད་དེ་ནོག། ཁ་རུ་རྫོང་ཁག་གི་སྒམ་ཡུལ་སོ་སོའི་འགོ་པ་16གི་ནང་ལོགས་ཀ་ཡོད་ཁན་ནང་པའི་ཚོགས་འདུའི་ཇེ་ནེ་རལ་ཀའུན་སིལ་མེམ་བར་གུན་ནི་ཚོགས་པ་ཞིག་དེ་རིང་ལབ་སྟོན་པ་ཚེ་དབང་རྣམ་རྒྱལ་ལི་དབུ་བཞུགས་སི་ནང་ང་ཚོགས་ཐོག་འི་དུས་སག་བྲིས་པ་ཨ་ཅཱརྱ་ཕུར་བུ་བཟང་པོ་ཚང་མ་བློ་མཐུན་སྐྱོད་དེ་ཁ་རུ་རྫོང་ཁག་གི་ནང་པའི་ཚོགས་འདུའི་ཁྲི་པའི་ཕི་ཡ་དང་རུམ་རྩེ་རྒྱ་པ་ཀརྨ་བསོད་ནམས་དྲུང་སྤྱི་ཕི་ཡ་ལྡམ་མ་མཛད་དེ་ནོག། ད་ལོ་གོ་མ་ཞིག་རང་གྲ་སྒྲིག་ཅོ་ཨིན་ཡོད་ཁན་ཁེ་ལོ་ཨིན་ཌི་ཡ་ཟངས་དཀར་ཝིན་ཊར་སི་པོར་ཊི་ཕེས་ཊི་ཝལ་2025གི་འགོ་འཛུགས་རྟེན་འབྲེལ་ལི་མཛད་སྒོ་ཐོ་རེས་སྔ་ཏོ་ཆུ་ཚོད་10དང་ཕེད་དི་ཀ་ཉེ་མོའི་རལ་པའི་ཀ་ཚོགས་ཤེས་ཨིན་ནོག། ཁེ་ལོ་ཨིན་ཌི་ཡ་ཟངས་དཀར་ཝིན་ཊར་སི་པོར་ཊི་ཕེས་ཊི་ཝལ་རྫོང་ཁྱོག་ཐོང་གུན་ནི་ཕན་བདེ་དང་རྩ་ལེན་ལས་ཁུངས་སི་ལ་དྭགས་དབུས་གཞུང་མངའ་སྡེའི་སྐོར་ཡང་ལས་ཁུངས་དང་ཟུང་འབྲེལ་ལ་གྲ་སྒྲིག་ཅོ་ཨིན་ཅིག་ཨིན་ནོག། ལ་དྭགས་རང་སྐྱོང་ཚོགས་པའི་སག་བྲིས་སྤྱི་འཐུས་རིག་འཛིན་ཚེ་རིང་ངིས་དེ་རིང་ཁ་རུའི་རྫོང་ཁག་ཡར་རྒྱས་སི་དཔོན་པོ་གུ་ལམ་མོ་ཧམ་མད་དང་སག་བྲིས་དང་ལྕེམ་རེ་མངའ་སྡེའི་དབུ་སྐྱོང་གུན་དང་མཉམ་པོ་སག་བྲིས་ལྕེམ་རེ་དང་ཁ་རུའི་ནང་ང་སྒམ་ཡུལ་ཡར་རྒྱས་ལས་ཁུངས་སི་ནང་ལོགས་ཀ་འཆར་གཞི་སོ་སོའི་ཀ་ལས་ཚེ་འགྲུལ་ལིན་ཡོད་ཁན་གུན་ནི་སྐོར་ལ་ལྟ་རྟོག་ཚར་ལེན་ན་མཛད་དེ་ནོག། འི་དུས་ཨེམ་ཇི་ན་རེ་ག་དང་ཌིས་ཊིག་པི་ལན་ནི་ནང་ལོགས་ཀ་འཆར་གཞི་སོ་སོའི་ཀ་ལས་ཚེ་གུན་འི་ཚིམས་པོ་འགྲུལ་ལིན་ཡོད་ཁན་བོའི་ཀ་ཐད་པོ་མངོན་བཅུག་ཨིན་ཅིག་སྤྱི་འཐུས་སི་བི་ཌི་ཨོ་དང་མངའ་སྡེའི་དབུ་སྐྱོང་གུན་ལ་བསྟོད་ད་མཛད་དོག། ཁྲིག་སེ་འཛིན་གྲྭ་10པའི་སློབ་གྲྭ་ཁང་ངི་ནང་ང་དེ་རིང་ཁྲིག་སེ་ས་གནས་སི་སྤྱི་འཐུས་བསྟན་འཛིན་ཆོས་འཕེལ་ལི་དབུ་བཞུགས་སི་ནང་ང་ཨིན་རོལ་མེནཊ་དང་རི་ཊེན་ཤན་ལས་འགུལ་ཧྲུལ་ཅེས་སི་སྐོར་ལ་ཚོགས་པ་ཞིག་ཚོགས་ཐོག་འི་ཚོགས་པའི་ནང་ང་ཁྲིག་སེ་བི་ཌི་སི་མངའ་སྡེའི་དབུ་སྐྱོང་དང་འགོ་པ་ནང་སྒམ་ཡུལ་ལི་འགོ་པ་ཁྲིག་སེ་བི་ཌི་ཨོ་ལས་ཁུངས་སི་འཐུས་མི་གུན་གཞོན་ནུའི་ཡན་ལག་དང་སྒམ་ཡུལ་སོ་སོའི་གཞན་འབྲེལ་ཡོད་ཚོགས་པ་གུན་འཐུས་ས་མཛད་དེ་ནོག། ལྕོག་ལམ་ས་རི་འགོ་པ་དྲུག་ཅན་ནི་འཐུས་སྡེ་ཞིག་གི་ཕྱོགས་ནེ་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནི་མཚན་ནི་ཀ་དྲན་སྐུལ་ལི་ཞུ་ཤོག་ཅིག་ཕུལ་ཏེ་ལྕོག་ལམ་ས་རི་གནས་ས་སོ་སོའི་མི་མང་གུན་དང་འབྲེལ་ཏེ་དཀའ་ལས་འདོད་དོན་རིག་ཞུ་བ་མཛད་ཐོག་འི་འཕྲོ་ཨེས་བི་ཨའི་ལྕོག་ལམ་ས་ནེ་ཞི་བའི་ཚལ་ཚུགས་པའི་རྒྱ་ལམ་བཞེངས་ཅན་གསར་བཞེངས་ཅོ་ཅེས། ལྕོག་ལམ་ས་རི་ནང་ང་འཛིན་གྲྭ་8པའི་སློབ་གྲྭ་ཁང་ཁ་ཅིག་ཡོད་ཁན་གུན་ནི་ནང་ནེ་གཅིག་གི་ཚད་སྤར་ཅེས། ལྕོག་ལམ་ས་རི་ནང་ང་མངའ་སྡེ་ས་གནས་གསུམ་ཡོད་ནང་ཕྲུ་གུའི་རྩེད་མོ་དང་རྩ་ལེན་རྩེ་སའི་རྩེད་ཐང་གཅིག་གང་མེད་པ་ཨིན་ནོག། ཏེ་ཕི་ཡ་མངའ་སྡེ་ས་གནས་གཅིག་གི་ནང་ང་རྩེད་ཐང་གསར་བཞེངས་ཅོ་ ཅེས། ཇལ་ཇི་ཝན་མི་ཤན་ནི་ནང་ལོགས་ཀ་ལྕོག་ལམ་སར་སྒམ་ཡུལ་ལི་ནང་ང་འཐུང་ཆུའི་པུ་རི་རན་ཏེ་འཐུང་ཆུའི་ཞབས་ཏོག་ལྕོགས་ལེ་མོ་ཅོ་ཅེས། ལྕོག་ལམ་སར་རི་སྒམ་ཡུལ་གུན་ནི་ནང་ང་གློག་ཤུགས་སི་དར་དུང་རྙིང་པ་དང་ཊྲན་སི་ཕོར་མར་རྙིང་པ་གུན་སྤོ་ཅེས། ལྕོག་ལམ་སར་དང་མཁར་ནག་གླིང་ངི་ནང་ཁུལ་ལི་རྒྱ་ལམ་གུན་ནི་ཀ་དར་ཀོལ་བཏིང་ཅེས། ལྕོག་ལམ་སར་དང་མཁར་ནག་གླིང་སྐོར་ཡངས་སི་ས་བཀྲའི་ནང་ང་བཅུག་ཅེས། བཀྲ་ཤིས་དགའ་ཚལ་མཁར་ནག་གླིང་བཀྲ་ཤིས་མཐོང་སྨོན་འབར་མ་གླིང་དགེ་འཕེལ་གླིང་དང་ཞི་བའི་ཚལ་ཀོ་ལོ་ནི་གུན་པྲོ་ཇེཀ་གཙང་སྦྲའི་ནང་ལོགས་ཀ་ལེན་ཅེས་དང་འི་སྒམ་ཡུལ་གུན་ནི་ནང་ང་སྲང་ཁྱི་འཇིགས་པ་ཡོད་མཁན་གུན་ནི་སེལ་ཐབས་མཛད་ཅེས་སི་སྐོར་ལ་སྡེ་དཔོན་ལ་ཞུ་བ་ཕུལ་ལ་མཛད་དེ་ནོག། ཐུགས་བདེ་ཁྲོ་ཕྱང་ས་གནས་སི་མན་ཌལ་ལི་ཁྲི་པ་མཁར་ནག་གླིང་ཞི་བའི་ཚལ་ཀོ་ལོ་ནི་བཀྲ་ཤིས་མཐོང་སྨོན་གོང་མ་གླིང་དགའ་འཕེལ་གླིང་འབར་མ་གླིང་དང་བཀྲ་ཤིས་དགའ་ཚལ་ལི་འགོ་པ་གུན་བཞུགས་ཏེ་ཡོད་དེ་ནོག། རྒྱལ་ཡོངས་གསོ་རིག་ཞིབ་དཔྱོད་ཚོགས་སྡེ་ལས་གྲ་སྒྲིག་མཛད་དེ་ཡིན་ན་ལས་ཚེས་15ནས་ཚེས་16གི་ཞག་གཉིས་སི་རིང་ལ་ཏི་རི་དང་དྲུག་ལ་སྒམ་ཡུལ་གུན་ནི་ནང་ང་ཀོ་ཝིཌ་19ནད་ཡམས་སི་འགོག་ཐབས་སི་སྐོར་ལ་ཧ་གོ་སྤེལ་ཅེས་སི་སྒྲིག་རིམ་དང་རགས་ཏེ་ཁམས་བདེ་ཀེམ་ཧྲུལ་ལ་མཛད་དེ་ནོག། འི་དུས་ཁམས་བདེ་ཊིམ་མིས་འི་ནད་ཡམས་སི་འགོག་ཐབས་ཅོ་ཅེས་སི་ཕི་ཡ་གཞུང་ངི་ཕྱོགས་ནས་བཀའ་ཁྱབ་སྤེལ་ཏེ་ཡོད་མཁན་ནང་བཞིན་ལ་མི་མང་གུན་ལ་ཁ་རས་སལ་ཅེས་གཅིག་དང་གཅིག་གི་བར་ལ་བར་རྒྱང་བོར་ཅེས་དང་ཕྱག་བསིལ་མཛད་དེ་འཇུག་ཤེས་ཁག་ཅན་ཡིན་མཁན་ནི་སྐོར་ལ་ཧ་གོ་སལ་ཏེ་ནོག། འི་དུས་དགོས་འདུན་ཅན་ནད་པ་གུན་ནི་ཁམས་བདེ་ཞིབ་དཔྱོད་མཛད་དེ་སྨན་གུན་ནང་བགོས་ཏེ་སལ་ཏེ་ནོག། འི་དུས་ཧ་གོ་བཏང་ཅེས་སི་སྒྲིག་རིམ་ཧྲུལ་ལ་ཅིག་ཀོ་ཝིཌ་19ནི་SOP གུན་ནི་ཀ་ལག་ལེན་མཛད་དེ་ནོག་ཞུ་རུག། འི་གནས་ཚུལ་གུན་ངེ་ཞ་རང་ལྷན་རྒྱས་ལ་ཨོལ་ཨིན་ཌི་ཡ་རེ་ཌིའོ་ལེ་ནས་སན་ཅེས་ལ་ཕུལ་ལེན་ཅིག་ཡིན། མིག་ནེ་མི་མཐོང་ཅེས་སི་ཀོ་རོ་ན་བའི་རས་སི་ནད་འབུ་ཆུང་ངུན་ཞིག་གི་བྱས་ཏེ་ང་ཏང་ངི་ལུས་དང་སེམས་གཉིས་ཀོ་ཤུགས་མེད་ཅོ་ཨིན་ནང་ང་ནོག། གལ་ཏེ་སེམས་ཤུགས་མཐོན་པོ་བོར་ན་འི་ཚེ་ལེན་ནད་འབུའི་གདོང་ལེན་བོ་ལྷ་མོ་ཉམ་པོ་ཅོ་ཐུབ་ཨིན་ནང་ང་ནོག། ཨིན་ནའང་འགོག་ཐབས་སི་ཕི་ཡ་ཁ་རས་བཏགས་ཏེ་བཞུགས་ཤེས། མི་མང་གཅིག་དང་གཅིག་གི་བར་ལ་བར་རྒྱང་བོར་ཤེས་དང་ས་བོན་ཉམ་པོ་ཕྱག་བསིལ་ཡང་ཡང་མཛད་དེ་བཞུགས་ཤེས་པོ་མ་ཁག་ཅན་གྱུར་ཏེ་ཡོད་དེ་ནོག། རྒྱ་གར་རི་ནང་ང་དང་འཇིག་རྟེན་ནི་ཚང་མ་སང་ཆེ་ཤོས་ཀོ་ཝིཌ་ཝེག་སི་ནེ་ཤན་ལས་འགུལ་འགོ་འཛུགས་སོང་སྟེ་ནོག། སྲིད་བློན་ན་རེན་དྲ་མོ་དིས་དང་བི་ཌིའོ་ཀོན་ཕ་རེན་སིང་བརྒྱུད་དེ་ལས་འགུལ་ལི་འགོ་འཛུགས་རྟེན་འབྲེལ་མཛད་དེ་ཨིན་པིན། ལས་འགུལ་ལི་གོ་མེ་ཞག་ག་མི་གྲངས་100,091་ལྷག་ཙམ་གུན་ལ་ཝེག་སི་ནེ་ཤན་བཏང་སྟེ་ནོག། ཁམས་བདེ་བློན་ཁོངས་སི་བཤད་མཁན་ནང་བཞིན་མི་སུ་ཞིག་གང་ཝེག་སིན་ནི་བྱས་ཏེ་ཁྱར་བཙོག་པོ་ལེབས་ཏེ་སྨན་ཁང་ང་ལེབ་མཁན་ནི་གནས་ཚུལ་མེད་པ་ཨིན་ནོག། སི་རམ་ཨིན་སི་ཊི་ཊུཊ་ཨོཕ་ཨིན་ཌི་ཡའི་ཕྱོགས་ནས་བསྒྲུབས་ཏེ་ཡོད་མཁན་ཀོ་བི་ཤིལཌ་རྒྱལ་ཁག་ཚང་མ་ལ་བཀལ་ཏེ་ཨིན་པིན། བྷ་རད་བྷ་ཡོ་ཊེག་གི་ཀོ་བེག་སིན་རྒྱལ་ཁག་12ལ་བཀལ་ཏེ་ཨིན་པིན། གཞུང་ངི་བཤད་མཁན་ནང་བཞིན་ཀོ་བིཌ་བེག་སི་ནེ་ཤན་འགོ་འཛུགས་ཆ་ཅེས་ནི་ཡུལ་ལི་ནང་ང་ཀོ་བིཌ་19ནད་ཡམས་མེད་མཁན་ཆ་ཅེས་སི་རེ་བ་རྒྱས་ཏེ་ནོག་མོལ་ཏོག། གསན་མཁན་ལྷན་རྒྱས་ཀོ་བིཌ་19ནི་སྔོན་འགོག་གི་སྨན་ཁབ་ཡང་ན་བེག་སིན་གུན་ཁམས་བདེ་དང་མཐུན་པ་ཞིག་ཨིན་ནོག། བེག་སིན་བཏང་ཅེས་ལ་མིང་ཐོའི་ནང་ང་རང་རང་མིང་གུན་བཅུག་དགོས་ཏེ་ནོག། ཡང་ན་རེ་ཇིས་ཊེ་ཤན་མཛད་ཅེས་པོ་ཁག་ཅན་མཛད་དེ་ཡོད་དེ་ནོག། མིང་ཐོའི་ནང་ང་མིང་བཅུག་ཅེས་ལ་རང་རང་ངི་ངོ་རྟགས་སི་ཤུ་གུ་སྤེར་ན་ཨ་དྷར་ཀཱརྜ། འདྲ་པར་ཅན་ནི་འདེམས་བསྐོའི་ངོ་རྟགས་སི་ཤུ་གུ། མོ་ཊོར་འཁོར་ལོའི་ལའི་སེན་སི། པེན་ཀཱརྜ། གཞུང་ངི་ལས་སྣེ་ཀཱརྜ། མན་རེ་གའི་ཀཱརྜ་ཡང་པཱས་པོརྜ། ཟུར་ཕོགས་སི་ཤུ་གུ། ཨེམ་པི་སལ་མཁན་ནི་གཞུང་ངི་ཀཱརྜ། དངུལ་མཛོད་ཁང་དང་སྦྲག་ཁང་ངི་ལག་དེབ་ཡང་ན་པཱས་བུག། གཙོ་གཞུང་རྒྱལ་ཁག་གཞུང་དང་པབ་ལིག་ལི་མི་ཊེཌ་ཀམ་པ་ནི་གུན་ནི་ཀཱརྜ་དང་ཉམ་པོ་བེག་སིན་ནི་ཕི་ཡ་མིང་ཐོ་གུན་བཅུག་ཐུབ་ཅེས་ཨིན་ནོག། བེག་སིན་བཏང་ང་སྐྱོད་དུས་འི་ངོ་རྟགས་སི་ཤུ་གུ་གུན་ནི་ཁྲོད་ནེ་ཅིག་གར་མེད་བསྣམས་ཏེ་སྐྱོད་དགོས། ཀོ་བིཌ་བེག་སིན་ཡང་ན་ཀོ་བིཌ་ཀྱི་སྔོན་འགོག་གི་སྨན་ཁབ་བཏང་ཅེས་པོ་ལ་མོ་ཨིན་ནོག། ཚབས་ས་མ་མཛད། འི་བོ་ཁམས་བདེ་དང་མཐུན་པ་ཨིན་ནོག། ལ་དྭགས་དབུས་གཞུང་མངའ་སྡེའི་ནང་ང་ཀོ་བིཌ་19ནད་ཡམས་ནེ་ནད་པ་རྒྱལ་ཅེས་སི་ཚད་བརྒྱ་ཐོག་ནེ་98དེ་ཀ་ལེབས་ཏེ་ཡོད་དེ་ནོག། དབུས་གཞུང་མངའ་སྡེ་ཁམས་བདེ་ལས་ཁུངས་སི་ཕྱོགས་ནེ་མདང་མཚན་ལ་སྤེལ་ཏེ་ཡོད་མཁན་ནི་མི་ཌི་ཡ་བུ་ལེ་ཊིན་ནང་བཞིན་མདང་ལ་དྭགས་ནེ་ཀོ་བིཌ་པོ་ཟི་ཊིབ་ནད་པ་12རྒྱལ་མཁན་ཁྱབ་བསྒྲགས་ཅོས་ཏེ་ནོག། ཡང་པོ་ཟི་ཊིབ་ནད་པ་སོ་མ་གཅིག་ངོ་རྟགས་སོང་སྟེ་ནོག། མི་ཌི་ཡ་བུ་ལེ་ཊིན་ནང་བཞིན་དག་ས་རིང་ལ་གླེ་ནང་ང་ཀོ་བིཌ་པོ་ཟི་ཊིབ་ནད་པ་88དང་ཀར་གིལ་ལི་ནང་ང་ནད་པ་ལྔ་ཐེ་སྟེ་བསྡོམས་ལ་དྭགས་སི་ནང་ང་ཀོ་བིཌ་པོ་ཟི་ཊིབ་ནད་པའི་གྲངས་ཀ་93ཡོད་དེ་ནོག། བསྡོམས་ལ་དྭགས་སི་ནང་ང་དག་ས་ཚུག་པ་ཀོ་བིཌ་19ནད་པ་90,649ངོ་རྟགས་སོང་མཁན་གུན་ནི་ཁྲོད་ནེ་ནད་པ་90,428རྒྱལ་ཏེ་ནོག། ཡང་འི་ནད་ཡམས་སི་རྐྱེན་ཅོས་ཏེ་ནད་པ་128གྲོངས་ཏེ་ནོག། དག་ས་རིང་ལ་ཀོ་བིཌ་པོ་ཟི་ཊིབ་ནད་པ་དགུ་གུན་ལ་སྨན་ཁང་གུན་ནི་ནང་ང་སྨན་དཔྱད་འགྲུལ་ལིན་ཡོད་དེ་ནོག། རང་རང་ངི་ཁང་པ་ཨའི་སོ་ལེཊ་ཅོས་ཏེ་ཀོ་བིཌ་པོ་ཟི་ཊིབ་ནད་པ་51ཡོད་དེ་ནོག། ནད་པ་23ཀོ་བིཌ་ཀེར་སེན་ཊར་གུན་དང་ཕེ་སི་ལི་ཊི་ཨའི་སོ་ལེ་ཤན་ལ་ནད་པ་10ཡོད་དེ་ནོག། མདང་གླེ་གནམ་གྲུ་ཐང་ངི་ཀ་བེས་པ་689དང་ཁལ་ཙེ་ཅེག་པོསྚ་ཀ་བེས་པ་26གུན་ལ་སི་ཀི་རི་ནིང་ཅོས་ཏེ་ནོག། དག་ས་རིང་ལ་ལ་དྭགས་ནེ་ ཀོ་བིད་19ནི་སེམ་པལ་གུན་ལ་ཆུ་ཤོད་དི་ཀོ་བིད་19བརྟག་དཔྱད་ཁང་དང་ཌི་ཧ་རི་བརྟག་དཔྱད་ཁང་ཐེ་ཏེ་སེམ་པལ་མང་པོ་ཞིག་ག་ཊུ་ནེཊ་དང་རེ་པིཌ་ཨེན་ཊི་ཇེན་ཊེསཊ་གྱུད་ཏེའང་བརྟག་དཔྱད་ཅོ་ཨིན་ཅིག་ཨིན་ནོག། ཡུལ་ལི་ནང་ང་ཀོ་བིད་19ནད་ཡམས་ནེ་ནད་པ་རྒྱལ་ཅེས་སི་ཚད་བརྒྱ་ཐོག་ནེ་96དང་ཆུ་ཚོད་58ཚུག་པ་ལེབས་ཏེ་ཡོད་དེ་ནོག། བུད་ཁན་ནི་ཞག་མ་གཅིག་གི་ནང་ང་མི་འདའ་17100 གུན་འི་ནད་ཡམས་ནེ་རྒྱལ་ཏེ་ནོག། དག་ས་ཚུག་པ་ཀོ་བིད་19ངོ་རྟགས་ཆ་ཁན་ནི་ནད་པ་ 110,096,879 འི་ནད་ཡམས་ནེ་རྒྱལ་ཏེ་ནོག། ཨིན་ན་བར་ལ་ཀོ་བིད་19ནད་པ་སོ་མ་15,044ངོ་རྟགས་སོང་སྟེ་ནོག། འི་བོ་དང་ཉམ་པོ་ད་ཡུལ་ལི་ནང་ང་ཀོ་བིད་19པོ་ཟི་ཊིབ་ངོ་རྟགས་ཆ་ཁན་གུན་ནི་གྲངས་ཀ་ 1,005,057,900 ལྷག་ཙམ་ཚུག་པ་ལེབས་ཏེ་ནོག། ཡང་དག་ས་ཚུག་པ་ཡུལ་གང་པོའི་ནང་ང་ནད་པ་གྲོངས་ཁན་གུན་ནི་གྲངས་ཀ་བསྡོམས་1,052,274 ཚུག་པ་ལེབས་ཏེ་ཡོད་དེ་ནོག། དག་ས་རིང་ལ་ཡུལ་ལི་ནང་ང་ཀོ་བིད་19པོ་ཟི་ཊིབ་ནད་པའི་གྲངས་ཀ་ 208,826 ཡོད་དེ་ནོག། སྲིད་བློན་ན་རེན་དྲ་མོ་དིས་དེ་རིང་བི་ཌིའོ་ཀོན་ཕ་རེན་སིང་གྱུད་ཏེ་ཡུལ་ཁག་སོ་སོ་ནེ་ཀེ་ཝ་རི་ཡ་ཐུད་ཁན་རེལ་ག་རི་བརྒྱད་དི་འགོ་འཛུགས་རྟེན་འབྲེལ་མཛད་དེ་ནོག། འི་རེལ་ག་རི་གུན་ནི་ཆ་ཡོང་ཏང་ཅེས་ནེ་སི་ཊེ་ཅུ་ཨོཕ་ཡུ་ནི་ཊི་ཚུག་པ་འགྲིམ་འགྲུལ་མང་ང་སྐྱིད་པོ་ཅན་ཅིག་གྱུར་ཅེས་ཨིན་ནོག། སྲིད་བློན་ནིས་དེ་རིང་ངི་ཞག་པོ་ང་དང་ཚང་མའི་ཕི་ཡ་ཤེས་རབ་སི་ནང་ང་ཞག་ཁག་ཅན་ཅིག་ཨིན་ནོག། ཀ་ཟུག་ག་དེ་རིང་ངི་ཨེག་བྷ་རད་ཤྲེཤྠ་བྷ་རད་པོ་མང་ང་ལྡེ་མོ་ཞིག་མངོན་ཏེ་ཨིན་ནོག་མོལ་ཏོག། སྲིད་བློན་ནིས་འི་བོ་གོ་མ་ཞིག་རང་ཨིན་ཌི་ཡན་རེལ་ཝེ་ཤེས་རབ་སི་ནང་ང་ཡུལ་ལི་ཁག་སོ་སོ་ནེ་རེལ་ག་རི་བརྒྱད་དུས་གཅིག་གི་ཀ་ན་ས་གཅིག་དང་ཐུད་དེ་ནོག་མོལ་ཏོག། ཁོང་ངིས་དེ་རིང་ཨིན་ཌི་ཡན་རེལ་ཝེ་དམིགས་ཡུལ་དང་སར་དར་ཝ་ལབ་བྷའི་པ་ཊེལ་ལི་རྨི་ལམ་གུན་གྲུབ་སྟེ་ནོག་མོལ་ཏོག། སྲིད་བློན་ནིས་ཀེ་ཝ་རི་ཡ་ད་སི་ཊེ་ཅུ་ཨོཕ་ཡུ་ནི་ཊི་དང་སར་དར་ས་རོ་ཝར་ཌེམ་མི་ཕི་ཡ་མ་མིང་ཅན་གྱུར་ཏེ་ནོག་མོལ་ཏོག། སྲིད་བློན་ནི་ཤད་ཁན་ནང་བཞིན་ཀེ་ཝ་རི་ཡ་རྒྱ་གར་རི་ནང་ང་སྐོར་གཡེང་སི་ན་ས་མིང་ཅན་ཞིག་གི་ཚུལ་ལ་ཡོངས་གྲགས་གྱུར་རིན་ཅིག་ཨིན་ནོག། ཀ་ཟུག་ག་འཛམ་གླིང་ངི་ཡུལ་གྲུ་སོ་སོ་ནེ་སྐོར་གཡེང་པ་གུན་ཀེ་ཝ་རི་ཡ་སྐྱོད་དིན་ཅིག་ཨིན་ནོག། ཡང་ཨ་མེ་རི་ཀའི་སི་ཊེ་ཅུ་ཨོཕ་ལི་བར་ཊི་དང་སྤེས་ཏེ་ཀེ་ཝ་རི་ཡ་ནང་ང་སི་ཊེ་ཅུ་ཨོཕ་ཡུ་ནི་ཊི་ལྟ་སྐོར་ལ་སྐྱོད་ཁན་སྐོར་གཡེང་པ་གུན་ནི་གྲངས་ཀ་མང་ང་ཡོད་དེ་ནོག་མོལ་ཏོག། ཨོལ་ཨིན་ཌི་ཡ་རེ་ཌིའོ་ལེ་ནེ་ད་ན་སུལ་ཐོན།